ନମସ୍କାର, ଜୟ ଜଗନ୍ନାଥ। ଆଉ ଗୋଟେ ନୂଆ ଫ୍ରେଶ୍ ବ୍ଲଗ୍‌କୁ ଆପଣମାନଙ୍କୁ ସ୍ୱାଗତ। ଆଉ ମୋର୍ ପଛଆଡ଼େ ଯେନ୍ତା ଦେଖିପାରୁଥିବେ, ଗୋଟେ ବହୁତ ବଢ଼ିଆ ନଦୀଟେ ଅଛେ, ଆଉ ଗୋଟେ ଗଛ ଅଛେ, ଡୁମେର ଗଛ। ତାର୍ ପାଖେ ଆମେ ରୋଷେଇ କରୁଛୁଁ, ଆଜି ପିକନିକ୍ କରୁଛୁଁ। ଆଉ ଆପଣମାନେ ଭିଡ଼ିଓକୁ ଲାଷ୍ଟ ଯାଏଁ ରହନ୍, ଆଉ ଭିଡ଼ିଓଟି ଭଲ ଲାଗିଲେ ଗୋଟେ ସବସ୍କ୍ରାଇବ୍ କରିଦେବେ, ଆଉ ଲାଇକ୍ ୟା ଡିସଲାଇକ୍ କରବାର୍ ଆପଣଙ୍କ ହାତରେ, ଯାହା କରିପାରନ୍। ଆଉ ଭିଡ଼ିଓଟି ଲାଷ୍ଟ ଯାଏଁ ରହିବ, ବହୁତ ହି ବଢ଼ିଆ ଲାଗିବ ସେଠି। ଆଉ ଆମର ତ ବିଶେଷ କିଛି ନାହିଁ, ଚିକେନଟେ ହବ, ଭାତଟେ ହବ, ଆଉ ସୌମ୍ୟ, ଆଉ କଣ ହବ? ଆରେ ଶୁଣ, ଚିକେନଟା ଯୋଉଟା ହବ ସେଟାକୁ ବି କହିକି କୁହ ଭାଇ। ହାଁ? ଚିକେନ ଆମର କଲର ବାର୍ଡ ଚିକେନ ହଉଛି। କଲର ବାର୍ଡ ଚିକେନ ହଉଛି। ହଏ, ହଏ। ଆଉ ବିଧବା କୁକୁଡ଼ା ନୁହଁ, ଆମର କଲର ବାର୍ଡ ଚିକେନ। ନା ବିଧବା କୁକୁଡ଼ା? ବିଧବା ନାଇଁ। ଆମେ ବିଧବା କୁକୁଡ଼ା ଖାଉନୁ, କଲର ବାର୍ଡ ହଉଛି ଆଉ। ଆମେ ବିଧବା କୁକୁଡ଼ା ଖାଉନା। ହଁ, କଲର ବାର୍ଡ ହଉଛି ଆଉ। ଆଉ ବାବୁନି, ଏଇ ନଦୀଟା କୋଉ ନଦୀଟା ଏଇଟା? ଦୟା, ଦୟା ନଦୀ ନା? ଦୟା ନଦୀ ଅଛେ। ଆଉ ଭାଇ, ଏଇଟା ଆମର ମହାନଦୀର ଶାଖା ନଦୀ, ଦୟା ନଦୀ। ଏବେ ତ ପାଣି ନାହିଁ, ବାଲିଚର। ଯେତେବେଳେ ଯୋଉ ବର୍ଷା ଦିନେ ଇଏ ନଦୀ ପୁରା ଫୁଲ ହେଇକି ଆ ଦେହରେ ଏଇଠି ବୋର୍ଡ ବି ମରା ହେଇଛି ଏଣ୍ଟ୍ରି କଲା ବେଳକୁ, 50 ଜଣ ଲୋକ ଏଇ 2024-25 ଫାଇନାନ୍ସିଆଲ ଇୟରରେ ମରିଛନ୍ତି ବୁଡିକି। 2024-25? ଏତେ ପାଣି ହୁଏ। ହଁ। କେତେ ବଡ ନଦୀ ଅଛି ନା, ପୁରା 1 କିଲୋମିଟର ହେଇଯିବ। ପାଣି ପଠା ବୁଡିଯାଏ, ଜଙ୍ଗଲ ପାଣି ପଳେଇ ଆସେ। ଏବେ ପାଣି ନାହିଁ ସିନା। ଆଉ ଆପଣ ଭିଡ଼ିଓ ମନ ଜଙ୍ଗଲ ତ ଏଇଠୁ ଆରମ୍ଭ ହେଲା ପୁରା ବାଲିଅନ୍ତା ପର୍ଯ୍ୟନ୍ତ ଆଉ। ଏଇଠୁ ବାଲିଅନ୍ତା ଯାଏଁ ଜଙ୍ଗଲ, ମାନେ ପୁରା ସେ ଆମର ଜଙ୍ଗଲ ଷ୍ଟାର୍ଟ ହେଲା। ହାଇଟେକ୍ ଯାଏଁ ପୁରା ସେ ଯୋଉଟା, ହାଁ? ହାଇଟେକ୍ ନୁହଁ, ବାଲିଅନ୍ତା ଆମର ଯୋଉ ବାଲିପାଟଣା ପୂର୍ବରୁ ଯୋଉ ଆମର ବଜାର ପଡିବ, ହଁ, ହଁ। ଏଇଠୁ ପାଖାପାଖି ଆମର ଭାବି ନିଅ 1.5, 2 କିଲୋମିଟର ଖଣ୍ଡେ ପାଖାପାଖି ଜଙ୍ଗଲ ଖାଲି। ବହୁତ ଦୂର ହବ ହେଲେ, ନାଇଁ? ହଁ, ଜଙ୍ଗଲ ଏଇଠୁ ଷ୍ଟାର୍ଟ ହେଲା। ପିକନିକ ପାଇଁ କିନ୍ତୁ ବହୁତ ବଢିଆ ଜାଗା ଅଛି। ଆମେ ତ ଏଇଠି ଗୋଟେ, ଆଉ ସିଆଡେ ବି ବହୁତ ଲୋକ ରୋଷେଇ କରିକି ଖାଉଛନ୍, ପୁରା ସିଆଡେ ଫୁଲ ରୋଷେଇ କରୁଛନ୍। ବାକି ଆମେ ଏନା ଗଛ ଗୋଟେ ଦେଖିନୁ, ଡୁମେର ଗଛ ତଲେ ବହୁତ ବଢିଆ ଲାଗୁଛେ। ତ ଆମେ ଷ୍ଟାର୍ଟ କରୁଛୁଁ। ଆଉ ଭଞ୍ଜା ଯାଇଛନ୍ ଆନି ପାଣି। ଭଞ୍ଜା, କାଇଁ ଗଲ ହୋ? ଭଞ୍ଜା ପାଣି ଆଣି ଯାଇଛନ୍। ପାଣି ଆଣି ଯାଇଛନ୍ ନା? ଆଉ ଆମର ତ ଗ୍ୟାସ ସରିଗଲା, ଚିକେନ ରୋଷେଇ ହବ ଏବେ ଚୁଲାରେ। କେତେ ଟାଇମ ଲାଗିବ ଆଉ ତମ ରୋଷେଇ? ଭାଇ, ଦେଖୁନ, ସେ ପୁରା ଜାମ କରୁଛି ପୁରା ଜାଳଟାକୁ। ଟିକେ ଛାଡେ ଟିକେ, ସେ ଜଳୁ ଟିକେ ହୁତୁ। ହଁ, ଟିକେ। ଆଜି ବଣଭୋଜିଟେ ହଉଛି ବଣରେ, ନଦୀ କୂଳରେ, ସୁନସାନ ଜାଗା, ବହୁତ ଭଲ ପରିବେଶଟି। ଆମେ ଆମର ସାଙ୍ଗମାନେ, ଆମ ପ୍ରେମ ବାବୁ, ଆମର ପିନୁ ଭାଇ, ବାବୁନି ଭାଇ, ଆମର ଭାଞ୍ଜା ରାଜେଶ, ରାଜୀବ, ସରି, ରାଜୀବ, ସୁରଜ। ଆଉ ସୁରଜ, ଆଉ ସୌମ୍ୟ, ସୌମ୍ୟ ବୋଇଲେ ମୁଁ, ବୁଝିଲ କାଇଁ? ଆରୁ ଜିନିଷ ହଉଛି କଣ, ଆଜିର ଭୋଜିଟା ଯୋଉଟା ହଉଛି, ତା ଦେହରେ ଆଇଟମଟି କଣ କଣ କହୁଛି ଶୁଣନ୍ତୁ। ଭାତଟେ ହବ, ଡାଲିଟେ ହବ, ଆଉ ଚିକେନ କଷାଟେ ହବ, ଆରୁ ସାଲାଡଟେ ଅଛି। ରଡ କରୁଛନ୍ତି ସେ ପୁରା, ତାଙ୍କର ମାଇକ୍ ଫାଇକ୍ ଅଛି, ଆମେ ତ ମାଇକ୍ ଆଣିନୁ। ପିନୁ ଭାଇ ତାର ମାଇକ୍ ତାର ଧରିକି ବସିଛି ଆଉ କଣ ଅଛି। ପିଆଜ ପକେଇଲ? ପିଆଜ। କେତେ ଟାଇମ ଲାଗିବ ଚିକେନ? ଭୋକ ଲାଗିଲାଣି, ଦିନ 1 ହେଇଗଲାଣି। କଣ କରିବା ଭାଇ, ଆମେ ତ ଲେଟରେ ଆସିଲେ ଆଉ ଆମକୁ ଟିକେ କରିବାକୁ ପଡିବ। କଣ ଇଏ 2 ଘଣ୍ଟା? ହଉ, ତୋର ଓହ୍ଲେଇ ଦଉନୁ ସେଇଟା, କାଇଁ ଓଜନ ବହିଛୁ? 100ଟା ଖଣ୍ଡେ ଭରିକି ଆଣିଥିଲେ ଭଲ ହେଇଥାନ୍ତା। ହବନି କି? ନାଇଁ, ହବନି ଭାଇ। ଗ୍ୟାସ ହବନି, ଯୋଉ ନହେଲେ ହବନି, ଯୋଉଟା ହବ ଦେଖ। ହବନି ଆଉ କହୁଛି ଭାଇ। ଖାଲି ଚିକେନ ହେଇଯିବ ଟି? ଚିକେନ ହେଲା ଭଳିଆ ଲାଗୁଛି। ହଁ, ଚିକେନ ହେଇଗଲା, ବାକିଟା ତ କରିଦବ। ତା ଭିତରେ ଏଇ ଯୋଉ ଇଏ ଯୋଗାଡ଼ କରିଦବ ବାଡି, ହଁ। ତାହେଲେ ମୁଁ ହାଣ୍ଡିରେ ବି ଚୁଲି କରିକି ରୋଷେଇ ଚୁଲି କରିକି ରୋଷେଇ କରିବ। ଏଇଟା ହେଇଯାଉ, ଏଇଟା ହେଇଛି କରିଦବା ଆଉ। ବାବୁନି, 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 ବାବୁନି। କିର୍ଲୋସ୍କର ପମ୍ପ ନାହିଁ କି ରେ? ଏ, କାଠ ପାଇଁ ଯିବା। କାଠ କଣ? କାଠ ଏଇଠି ବା ଗୋଟା ହବ, ଯିବା କଣ? ହଁ, ସେଇଠି ଯିବା। କେମିତି ଆଣିଲୁ? ଯିବା, ହଁ। ଗୋଟେ ଜାଣିବାର ଅଛି। ହଉ, ଠିକ ଅଛି। ଯିବା। ଭାଇ, ମାନବାକେ ପଡବା ଭାଇ, ବହୁତ କଷ୍ଟ। ବାବୁନି ପୁରା ଏତେ କାଠ ପୁରା ଯୋଗାଡ଼ କରିଦେଇଛନ୍ ନା? କାଠ ନହେଲେ ଇଏ କଞ୍ଚା କାଠରେ ବା ଜଙ୍ଗଲରେ ଲାଗୁନି। ନିଆଁ ଲାଗୁନି। ଚୁଲି ରୋଷେଇ। ଆଉ କେତେ ଟାଇମ ଲାଗବା ସମୟ? ହେଇଗଲାଣି ପ୍ରାୟ ପ୍ରାୟ। ରେଡି ଆଉ। ସୁରୁ ସୁରୁ ଧାନ ପହ୍ଲା ମୋର୍ ବଲା ତାକେ ନାଇଁ କର। ସୌମ୍ୟ, କେନ୍ତି ହେଇଛି ଟେଷ୍ଟ? ମସ୍ତ ହେଇଛି ଭାଇ। ମସ୍ତ ହେଇଛି। ଇଆଡ଼େ ଦେଖିକି କହୁନ, ସେମିତି ଖାଲି ମୁଣ୍ଡ ଗାଜିକି ଖାଲି। ଭାଇ, ରୋଷେଇ ମୁଁ କରିଛି ନା, ମୁଁ ମୁହଁ ଦେଖିଲେ ଖରାପ ହେଇଯିବ। ଭାତ ବଳିଲା। ଆଉ ଭଣଜା? ରେଡି ତ? ଭଲ ବା। ଓ, ବାବୁନିକି ତ ପୁରା ଦେଶୀ ଚେୟାର ପଡିଛି। ସେଥିପାଇଁ କହୁଥିଲି ଅଧ କିଲୋ ଚାଉଳ ଆଣ। ବଢିଆ ଲାଗିଲା ଖାଇବା। ଚାଉଳ ଆଣ ଦରକାର ନାହିଁ। କିଲେ, ହଁ। ରୋଷେଇ ନମ୍ବର 1। ହେଁ? ବଢିଆ ଲାଗିଲା। ତ ଏଇଠି ଗୋଟେ ହରିବୋଲ ଦେଇଦିଅ ସୌମ୍ୟ ନାଁରେ, ସୌମ୍ୟ ନାଁରେ। ଭଲ ରୋଷେଇଆ ଆମର, ଏକ ନମ୍ବର ରୋଷେଇଆ। ସୌମ୍ୟ ଭାଇର ଆଉ ଦୁଇଟା ପୁଅ ନାଇଁ। ହରିବୋଲ। ହରିବୋଲ। ଆମର ଏଇ ଗଛ ତଲେ ବି ଆଉ ଦେଶୀ ଖାଇବା ଆଉ, ନାଇଁ କି? ଆଉ ପିନୁ ଭାଇ, କେମିତି ହେଇଥିଲା ରୋଷେଇ? ଏକ ନମ୍ବର। ଏକ ନମ୍ବର। ଆଉ କେବେ ହବ ପୁଣି ନେକ୍ସଟ ରୋଷେଇ? କରିବାନି, 29 ତାରିଖ କରିବା। କରିବାନି କହିଲ ଏବେ। କରିବା, କରିବା। 29 କରିବା? 29 ତାରିଖ। ହଉ। ଫାଇନାଲି ଆମର ଭୋଜି ସରଲା, ଆର୍ ମୋର୍ ଭାଗ୍ୟରେ ଏଇ ଚିକେନ ଆନ୍ଧ୍ରାଟା ଧୁଇବାର ପଡ଼ିଛେ। ଆଉ ଯିମା, ସାମ୍ନାରେ ତ ନଈ ଅଛେ। ଖାଇକରି ମୋଟା ହେଇଗଲି ନା, ପେଟ ଟିକେ ବେଶୀ ବାହାରିଲା। ଏଇ ଜାଗା ବହୁତ ବଢିଆ ଅଛି। ଏଟା ଅଛି ଭୁବନେଶ୍ୱର ସାଇଡ୍ କେ ବାଙ୍କୁଆଳ ବୋଲିକରି ଗୋଟେ ଜାଗା ଅଛି, ଆମେ ସେନେକେ ଆସିଥିନୁ। ହରିଶ, ଏ ହରିଶ ଆସେନି, ମୁଁ ହରିଶକୁ ଡାକୁଛି ଆଜି। ହରିଶର ଭାଗ୍ୟରେ ନାଇଁ ଭୋଜି। ହଁ। ମୁଁ ଭାତ ଡାଲି, ମୁଁ ମାଛକୁ ଖାଇବାକୁ ଦବାକୁ ଯାଉଛି। ମାଛକୁ ଖାଇବାକୁ। ହଁ। ସିଏ ଏରା କିଏ ବୁଝିପାରିବେନି ମାଛ ମତଲବ କଣ। ସେଇ ମାଛକୁ ସେମାନେ ଖାଉଛନ୍ତି। ଖାଉଛନ୍ତି, କିନ୍ତୁ ଖାଇବାକୁ କେହି ମାଛକୁ ଖାଇବାକୁ ଦେଇପାରିବେନି। ଦେଇପାରିବେନି। ହେଲା। ଆଜିକା ଦୁନିଆରେ ମାଛର ମତଲବ କଣ ଏମାନେ କେହି ଜାଣିନାହାନ୍ତି। ହେଲା। ମୁଁ ଏଇଠି ଦଉଛି ମାଛକୁ ଖାଇବାକୁ। ତ ଆମର ଆଜି ଭୋଜି ସରିଲା। ଆଉ ଭିଡିଓଟି ଭଲ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ କରିଦିଅ। ଦେଖନ୍ତୁ ସାଙ୍ଗମାନେ, ବିଶ୍ୱାସ କରନ୍ତୁ, ମୁଁ କହୁଛି, ଏମାନେ ପାଞ୍ଚ ଛଅ ଜଣ ଖାଇଲେ, ମୁଁ କିନ୍ତୁ ବାସନ ମାଜୁଛି। ହେଲା। ଆକ୍ଚୁଆଲି ସତ। ଆକ୍ଚୁଆଲି ବଡ ମା ମରି ଯାଇଛନ୍ତି, ମୁଁ ବେଳିକିଆ ଖାଉଛି, ମୁଁ କିଛି ବି ଖାଇବିନି। ଖାଲି ଗୋଟାଏ କାକୁଡି ମୁଁ ମୋର ବଜାରରୁ କିଣିକି ଆଣିଥିଲି, ମୁଁ ୟାଙ୍କ ସହିତ ବସିକି ଖାଇଲି, ବାସ୍। ମୁଁ ଏ ଦେଖନ୍ତୁ ବାସନ ମାଜୁଛି। ଏ ବାସନ ମାଜୁ। ଜାଣୁଥିବେ ଆପଣ, ଆଉ କଣ କହିବି? ଭିଡିଓଟି ଭଲ ଲାଗିଥିଲେ ଗୋଟେ ସବସ୍କ୍ରାଇବ କରିଦେବେ। ନମସ୍କାର, ଜୟ ଜଗନ୍ନାଥ।